ସରକାରରେ ଏଥର ଡବଲ ଇଞ୍ଜିନ ସରକାର। 80ରୁ ଅଧିକ ଆସନ ଜିତିବା ଲାଗି ବିଜେପିର ଦମ୍ଭକ୍ତି। ମୋଦି ଲହର ଓ ରାମ ମନ୍ଦିର ହାବା ବଡ଼ ପ୍ରଭାବ ପକାଇବାର ଆକଳନ। ନବୀନଙ୍କ କମୁଥିବା ଲୋକପ୍ରିୟତା ବି ସୃଷ୍ଟି କରିଛି ଅନୁକୂଳ ବାତାବରଣ। ରଣନୀତି ପ୍ରସ୍ତୁତ ଲାଗି ରାଜ୍ୟ କାର୍ଯ୍ୟାଳୟରେ ଦୁଇଦିନିଆ ମାନସ ମନ୍ଥନ। ନୂଆ ଦାୟିତ୍ୱ ମିଳିବା ପରେ ଓଡ଼ିଶାରେ ପହଞ୍ଚିଛନ୍ତି ରାଜ୍ୟ ବିଜେପିର ନିର୍ବାଚନ ପ୍ରଭାରୀ ଓ ସହପ୍ରଭାରୀ। ରାଜ୍ୟ କାର୍ଯ୍ୟାଳୟରେ ଆଜି ଶୀର୍ଷ ନେତୃତ୍ୱଙ୍କ ସହ ୱାନ୍ ଟୁ ୱାନ୍ ଆଲୋଚନା କରିବା ସହ ଆସନ୍ତାକାଲି ପଦାଧିକାରୀ ବୈଠକରେ ଯୋଗ ଦେବାର କାର୍ଯ୍ୟକ୍ରମ ରହିଛି। ସୂଚନା ଅନୁଯାୟୀ ନିର୍ବାଚନ ରଣନୀତି ନେଇ ବୈଠକରେ ହେବ ବିସ୍ତୃତ ଆଲୋଚନା। ତେବେ ଗସ୍ତ ଅବସରରେ ଉଭୟ ନେତା କହିଛନ୍ତି ଏଥର ଓଡ଼ିଶାରେ ବିଜେପିର ସରକାର ସୁନିଶ୍ଚିତ। 80ରୁ ଅଧିକ ବିଧାୟକ ଜିତିକି ଆସିବେ ଏବଂ ଲୋକସଭାରେ 16ରୁ ଅଧିକ ସାଂସଦ ଜିତିକି ଆସିବେ ବୋଲି କହିଛନ୍ତି ନିର୍ବାଚନ ପ୍ରଭାରୀ ବିଜୟ ପାଲ ସିଂହ ତୋମାର। ସେହିପରି ସହପ୍ରଭାରୀ କହିଛନ୍ତି ମହିଳାମାନେ ଆମ ସହିତ ଅଛନ୍ତି। ଓଡ଼ିଶାରେ ମଧ୍ୟ ବିଜେପି ସରକାର ଆଣିବାରେ ମହିଳାମାନଙ୍କର ସବୁଠୁ ବଡ଼ ଅବଦାନ ରହିବ। हम यहाँ अपनी सरकार बनाएंगे, डबल इंजन की सरकार होगी। हाँ, हमारे उड़ीसा में 80 से अधिक MLA जीत के आएंगे, लोकसभा में 16 से अधिक MP जीत के आएंगे, 16 से कम नहीं आएंगे और इसीलिए आए हैं। महिलाओं की अगर बात करें तो जो आत्मविश्वास नरेंद्र मोदी जी के आने के बाद महिलाओं के अंदर आया है और जिस तरह से देश में नरेंद्र मोदी जी के नेतृत्व में महिलाओं के लिए जो काम हो रहा है, तो बहनें हमारे साथ हैं और आने वाले समय में उड़ीसा में भी जीत हमारी पूरी बहनें दिलाएंगी और भारतीय जनता पार्टी का सत्ता हो। विभिन्न सर्वे मुख्यमंत्री को कमुथिबा लोकप्रियता बीजेडी पाई चिंतार कारण होइछि। इंडिया टुडे रो मूड ऑफ नेशन पोल रे राज्य रे नवीन को लोकप्रियता ह्रास पाउथिबा दर्शाइछि। 2023 जनवरी रे ओडिसा रे 63.2% लोक नवीन को पसंद करुथिले। वर्षक परे एहा आसी पहुंचिछि 52.7% रे, अर्थात 12 मासरे नवीन को लोकप्रियता 20% ह्रास पाइछि। सेबडे मोदी को शासन समय रे ओडिसा अधिक लाभवान होइछि, संगठन भी अधिक सक्रिय होइछि, जेउति पाई 2019 लोकसभा निर्वाचन रे दलर वोट प्रतिशत 18-38 को बढ़िथिला। विधानसभा रे कांग्रेस को पछकु हटाई ରାଜ୍ୟରେ ବିଜେପି ହୋଇଥିଲା ମୁଖ୍ୟ ବିରୋଧୀ ଦଳ। ବିଜେଡିର ଜନପ୍ରିୟତାକୁ ପଛରେ ପକାଇ 8 ଲୋକସଭା ଆସନରେ ବିଜୟ ହାସଲ କରିଥିଲା ବିଜେପି। ଗତ ପଞ୍ଚାୟତ ଓ ପୌର ନିର୍ବାଚନରେ ସରକାରୀ କଳର ଖୁଲମଖୁଲା ଅପବ୍ୟବହାର ସତ୍ତ୍ୱେ 30%ରୁ ଅଧିକ ଭୋଟ ପାଇଥିଲା ଦଳ। ଭୁବନେଶ୍ୱରରୁ କ୍ୟାମେରା ପର୍ସନ ପ୍ରଶାନ୍ତଙ୍କ ସହ ଦିବ୍ୟଜ୍ୟୋତି ମହାନ୍ତିଙ୍କ ରିପୋର୍ଟ। जदि आपण को आम वीडियो भल लगा तबे आम चैनल को लाइक शेयर और सब्सक्राइब करने को जमा भी भूलु।